ଅବନ୍ତିକା, ତମେ ଆଉ ଚିନ୍ତା କରନି ଅବନ୍ତିକା, ମୁଁ ତମକୁ ନେବା ପାଇଁ ଆସିଛି। ତମେ ଆଉ ଅନ୍ୟ କାହା ସାଥିରେ ବିବାହ ବେଦୀରେ ବସି ପାରିବନି। ତମେ ଆଉ କାନରେ ସିନ୍ଦୁର, ତମ ମଥାରେ ପିନ୍ଧି ପାରିବନି ପ୍ରିୟ। ମୁଁ ତମକୁ ନେବା ପାଇଁ ଆସିଛି। ଚନ୍ଦ୍ରିମା, ତମେ ଜାଣିଛ, ମୋ ପ୍ରିୟ ସଖୀ ତୁଳସୀ ଆମ ଦି ଜଣଙ୍କ ପାଇଁ କେତେ ବଡ଼ ବଳିଦାନ ଦେଇଛନ୍ତି। ଆମ ଦି ଜଣଙ୍କୁ ଏକ କରିବା ପାଇଁ ସେ ନିଜେ ମୋ ବଦଳରେ ବିବାହ ବେଦୀରେ ବସିବା ପାଇଁ ପ୍ରସ୍ତୁତ ହେଇଛନ୍ତି। ଜାଣିଛ ଚନ୍ଦ୍ର? ସତରେ ଭଉଣୀ, ତମର ଏଇ ଋଣ ମୁଁ କଦାପି ସୁଝି ପାରିବିନି। ତମରି ଯୋଗୁଁ ଆଜି ମୁଁ ମୋ ପ୍ରେମକୁ ପାଇପାରିଛି। ତମେ ଯଦି ଆଜି ଏ ବଳିଦାନ ନ ଦେଇଥାନ୍ତ, ତାହେଲେ ମୁଁ ମୋ ପ୍ରେମକୁ ହରେଇ ଦେଇଥାନ୍ତି। ସତରେ ଭଉଣୀ, ତମେ ବହୁତ ମହାନ। ତମଠାରେ ମୁଁ ଚିର ଋଣୀ ହେଇ ରହିବି, ଚିର ଋଣୀ ହେଇ। ଅବନ୍ତିକା, ଆଉ ଡେରି କରିବାନି ପ୍ରିୟା, ଚାଲ ଅବିଳମ୍ବେ ଚାଲିଯିବା ଆମ ଘରକୁ, ଚାଲ। ହଁ ଚନ୍ଦ୍ର, ଯିବା ପୂର୍ବରୁ ତୁଳସୀଠୁ ମୁଁ ଟିକେ ବିଦାୟ ନେଇଯାଏ। ସଖୀ ତୁଳସୀ, ତାହେଲେ ଆମେ ଆସୁଛୁ ଲୋ। ଆମ ପାଖରେ ସମୟ ନାହିଁ, କାଳେ ଯଦି କିଏ ଦେଖି ପକେଇବେ, ଅସୁବିଧାର ସମ୍ମୁଖୀନ ହେବାକୁ ପଡ଼ିବ। ଠିକ ଅଛି ଜୀମା, ଆପଣ ଚାଲି ଯାଆନ୍ତୁ। ଠିକ ଅଛି, ତାହେଲେ ମୁଁ ଆସୁଛି। ଝିଅ, ଝିଅ, ଝିଅ ହଜିଗଲା ବାହା ବେଦୀରେ, ଝିଅ ହଜିଗଲା ବାହା ବେଦୀରେ, ବାହା ବେଦୀରେ। ଝିଅ ହଜିଗଲା ବାହା ବେଦୀରେ, ଝିଅ ହଜିଗଲା ବାହା ବେଦୀରେ, ଝିଅ ହଜିଗଲା ବାହା ବେଦୀରେ, ଝିଅ ହଜିଗଲା ବାହା ବେଦୀରେ। ଅଧା ରହିଲା ସଉଦା, ଅଧା ରହିଲା ସଉଦା, ଅଧା ରହିଲା ସଉଦା, ଅଧା ରହିଲା ସଉଦା। ସପନ ତ ଭାଙ୍ଗିଗଲା ଅଧା ରାତିରେ। ଝିଅ ହଜିଗଲା ବାହା ବେଦୀରେ, ଝିଅ ହଜିଗଲା ବାହା ବେଦୀରେ, ଝିଅ ହଜିଗଲା ବାହା ବେଦୀରେ, ଝିଅ ହଜିଗଲା ବାହା ବେଦୀରେ। ଏ ହୋ ଠିଙ୍ଗାଲୁ ରାଇ। କେଁ ହେଲା ହୋ? ରଜା ଘରେ ବନେ ବଜା ଗୁଟେ କରିଛନ୍ କେ ହୋ? ଇଏ ବୁଆ କେ ବଜା କରିଛନ୍? ଏ। ହଁ। ବ୍ୟାଣ୍ଡ ବଜା କେ? ଇ ବ୍ୟାଣ୍ଡ ବଜା ବେଲେ କାଁଟା ହୋ? ତମେ ନାଇଁ ଜାନ କି ହୋ? ନାଇଁ ଜାନୁ ବୁଆ। ବୁଆ। ଆମର୍ ଦିନେ ମୟୂରୀ ବଜା ବେଲେ ସିନା ଜାନସି। ତମର୍ ଦିନେ ସିନା ମୟୂରୀ ବଜା ଥିଲା ହୋ ବୁଢ଼ୀ। ହଏ। ଆଜକାଲ ବ୍ୟାଣ୍ଡ ବଜା। ଇଟା ଆର୍ କେନ୍ତା? ତମର୍ ଦିନେ ଆର୍ କେଟା? କରେ। ଇଏ ବୁଆ। ଇଟା ସେ କେନ୍ତା କରସି? ଆଜକାଲ ହେନ୍ତା ନାଇଁ ସେ। କେନ୍ତା ସେ କରସି ହୋ? ପେରେ ପେ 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 ପେ। ହେନ୍ତା କେଁ? ଆରୁ କେସିଓ କେ ବୁଆ, ଅର୍ଗନ ବାଜୁଛେ କେଁ ହେଟା, ପେ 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 ପେ। ହେନ୍ତା କେଁ? ଏ, ବଜା ଛନେ ବଜେଇ ପକ, ମୋର୍ ନାତି ନାଚବା। ହେଟା ବି କେନ୍ତିର୍ ବଜା ଜାନଛ? କେନ୍ତିର୍ ବଜା ହୋ? ଜୟ ପାଟଲିଆ ବଜା କେଁ ବୁଢ଼ୀ? ହେନ୍ତା କେଁ? ଆରୁ ମୁଇଁ ମା ମେଲୋଡି ବୋଲାର ଶୁନିଥିଲି ବୁଆ। ଇଟା ସେ କାଏଁ ମେଲୋଡି ହୋ? ବାପା ମେଲୋଡି କେଁ ବୁଆ? ଏ ବୁଆ। ଆରୁ? ଆମର ବୁଆର ଦିନେ ନି ଶିଖିଥେଇ ହୋ, ବୁଢ଼ୀ ବୁଢ଼ା ହେନୁ ହିନ୍ତି ବଜା। ଏ ସିଙ୍ଗର ବି କେଁ, କ୍ଷୀରୋଦ, କ୍ଷୀରୋଦ ବେଣୁପାଣି। କ୍ଷୀରୋଦ, କ୍ଷୀରୋଦ ସିଙ୍ଗର କେଁ? ହଇ। ଓହୋ। ବଜା ହୋ କ୍ଷୀରୋଦ। ଏ ବେଣୁପାଣି, ବଂଶୀଧର। ଛିଆ ଘରିଆ ଗୀତ। ଆସ ରେ ସୁନ୍ଦରୀ ଜନ ମାନେ, ନାଚବ, ଆସ ପୁତା। ଏ, ଇଟା କେ ହୋ ସେ ନାଚନି ଘୋଡ଼ା ମାନେ, ଗାଡ଼ି ଉପରେ ନାଚ। ହଏ, ହଏ। ଏ ବୁଆ, ଛେ ଛୁଆ ନାଇଁ ହେବ, ଏନେ ଆସ, ଏନେ ଆସ, ଘୁଚ, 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 ନାତିକେ ଘିଚ, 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 ଏନେ ଘିଚ। ଇ ନାଚନି ଘୋଡ଼ା ମନର କିଛି ଗ୍ୟାରେଣ୍ଟି ନାଇଁ। ପରିଚଉରା ଫୁଲର ମଡୁଆରେ। ଏ ଧନ ବଜା ବାଜୁଛେ ଘୁମୁରି। ଦଦା ସାଙ୍ଗେ ବହୁ କନିଆ ହେ ରେ। ସତୀ ବେଦୀ ସାମେ ଜୁରା ଜୁରି। ଇଡାର ଶୁଆରେ ସେ ଡାଲର ଶାରୀ। ଇଡାର ଶୁଆରେ ସେ ଡାଲର ଶାରୀ। ସେ ଡାଲର ଶାରୀ। ଏ ବେଦୀ ସାଜା ହେବା କେ ମିଲନରେ ରୋଜ। ଇଏ ମୋର ସୁଝିଛେ ବିହାର। ସେଡାଲର ଶାରୀ। ଇଡାର ଶୁଆରେ ସେଡାଲର ଶାରୀ। ସେଡାଲର ଶାରୀ। ସେଡାଲର ଶାରୀ। ଏ ଗୁଟେ ଡାଲ ଏ ବୁଢ଼ୀ। ହଁ। ନାତି ବିଟାଲ ହଉଛେ ବୁଆ, ତକ ତ ଦେବତା ଖେଲସି। ଏ, ହେନ୍ତା କଥା ନି କହ। କେନ୍ତା କରବୁ ଯେ ବୁଆ? ନାତି କାଁ କରି ବିଟାଲ ହେବା? ଦେଖୁଛୁ କି ନି, ନାଚନି ଘୋଡ଼ା ବି ଛି ଦେଲା ଯେ। ହେନ୍ତା କେଁ? ଆରୁ? ହେନ୍ତା କଥା ନି କହ। ମକେ ବାଇ ଛାଇ, ବାଇ ଛାଇ ଲାଗୁଛେ। ଏ ବୁଆ, ଦେଖ ସମାର ହେନ୍ତା। ହଇ। ଏ ନିଶାନ ବି ତ ନାଇଁ ବାଜବାର ରେ ବୁଢ଼ୀ। ଏ, ଚାଲ, ଚାଲ। ଶୁଭ ଲଗନ ଫିଟି ଯାଉଛେ, ବିହା କରିଦେ। ବିହା କରମୁ? ହଏ। ଆସ ଗୋ ବୁଆ, ବସ। ରାଜକୁମାର, ଏ ଲଗେ ବସ ବୁଆ। ଶୁଭ ଲଗନ ଫିଟି ଯାଉଛେ ପୁତା। ବସ। ବସ ନା ବୁଆ, ମକେ ନାଇଁ ଦେଖ, ବସ। ଆନ ହୋ ବୁଢ଼ୀ, ଜୁଗାର ସିଙ୍ଗାର ଆନ ବୁଆ, ବିହା କରମୁ ଜଲଦି। ॐ वक्रतुण्ड महाकाय सूर्यकोटि समप्रभा, निर्विघ्नं कुरु मे देव सर्वकार्येषु सर्वदा। ॐ गणपतये नमः। ॐ पञ्चदेवताय नमः। ॐ वरुणदेवताय नमः। ॐ ଗ୍ରାମଦେବତାୟ ନମଃ। ଚାଉଳ ପକାଅ। ଦେଖୁଛ କଣ ହେ? କନ୍ୟାକୁ ଆଣ। ଶୁଭ ଲଗ୍ନ ଗଡ଼ିଯିବ। ମା ମାନେ ହୁଳହୁଳି ଦିଅ। ଆରେ ସଖୀ ମାନେ, କୁଆଡ଼େ ଗଲ? ମୋ ଘରକୁ ନେଇ ଶୀଘ୍ର ଆସ। ମଙ୍ଗଳ ଭଗବାନ ବିଷ୍ଣୁ, ମଙ୍ଗଳ ପୁଣ୍ଡରୀକାକ୍ଷ, ମଙ୍ଗଳ ଗରୁଡ଼ଧ୍ୱଜ, ମଙ୍ଗଳ ମଧୁସୂଦନ, ମାଧବ ମାଧବ ହରି, ମାଧବ ମାଧବ ବିଷ୍ଣୁ, ସ୍ମରନ୍ତେ ସାଧବ ନିତ୍ୟ ସର୍ବକାର୍ଯ୍ୟେଷୁ ମାଧବ। ॐ ଯଥା ରାବଣସ୍ୟ ମନ୍ଦୋଦରୀ, ଯଥା ନଳସ୍ୟ ଦମୟନ୍ତୀ, ଯଥା ଇନ୍ଦ୍ରସ୍ୟ ଇନ୍ଦ୍ରାଣୀ, ଯଥା ରାମସ୍ୟ ସୀତା, ତଥା ବଳିଆରସ୍ୟ ଅବନ୍ତିକା। ହରି ବୋଲ। ହସ୍ତଗଣ୍ଠି ପଡ଼ିଲା, ହୁଳହୁଳି ଦିଅ। ଶୁକ୍ଲାମ୍ବରଧର ବିଷ୍ଣୁ ଶଶିବର୍ଣ୍ଣଂ ଚତୁର୍ଭୁଜ କଦମ୍ବମାଳିନୀ କୃଷ୍ଣଂ ଧ୍ୟାୟେ ନମଃ। ଓଁ ଲକ୍ଷ୍ମୀବତୀ ଭବ, ସୌଭାଗ୍ୟବତୀ ଭବ, ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ ହେଉ। ନାଇଁ କାନ୍ଦ ମା, ଦୁହିତା ଦୁଇ କୁଳର ହିତା, ଦୁଇ କୁଲକେ ଉଦ୍ଧାର କରବୁ ମା, ନାଇଁ କାନ୍ଦ। ରାଜକୁମାର, ବନ୍ଦାପନା କର। ସିନ୍ଦୁର ଲଗାଅ। ବାହାଘର ସମ୍ପୂର୍ଣ୍ଣ ହେଇଗଲା। ହରି ବୋଲ, ଉଠ। ହଁ। କେନେ ଗଲା ଯେ ନାତି ପିଲା? ଟୋକରା ହୋ। ଇଏ ବୁଆ। ଇ ନାତି ପିଲା କେନେ ଗଲା? ହଁ। ଏ ବୁଆ। ଏ, ମୋର୍ ନାତି କେନେ ଗଲା? ଗୋଟେ ବୋଲି ନାତିକେ ବିହା, ରଜା ଘରେ ବିହା କରିଥିଲୁ, କେନେ ହଜି ଗଲା ଯେ? ଏ, ମିନିଟ ପଚରେଇ ଦେଖେ ବାବୁ ମନକେ। ଏ, କେନେ ଗଲା ମୋର୍ ନାତି? ମୋର୍ ନାତି ଟିଙ୍ଗାଲୁ କେନେ ଗଲା ବୁଆ? ଦେଖିଛ କେଁ ଗୋ? କେନେ ଗଲା ଗୋ ମୋର୍ ନାତି? ମୁଇଁ ନାତି ତମର ହେ। ଏ ବୁଆ, ମୋର୍ ନାତି ତୋର ନକେଲ କରି ଦଉଛେ। କେନେ ଗଲା ଗୋ ମୋର୍ ନାତି? ତମେ କେନ୍ତା ନି ଜାନ ବୁଆ, ଦିନେ ଖାଇବାକେ ଦେଲ, ରାତି ଖାଇବାକେ ଦେଲ। ଏ ତା ଭାଞ୍ଜି ଅଛେ, ଭାଞ୍ଜି ଏତେ। ଏ ବୁଆ ଫୁଲ ଗଜରା ମାରୁଛେ, ଏ ଭାଞ୍ଜି, କୋ ଗୋ ପୁତା? ଏ ନନି ଯମୁନା, କେନେ ଗଲା ମୋର୍ ନାତି ପୁତା? ମୋର୍ ନାତିକେ ଦେଖିଛ କେଁ? କେନେ ଗଲା ମୋର୍ ନାତି? କେନେ ସେ ଗଲା ହୋ, ଇ ନାତି ପିଲା? ସେ ଭାତ ଖାଇନେ ଯା, ନାନୀ ମାନେ ବସିଛନ୍, ଏ ତ ଦୁଇଟା ପଚରାନୁ। କେନେ ଗଲା ହୋ, ଏ ଯମୁନାର ମା? କେନେ ଗଲା ମୋର୍ ନାତି? ଦେଖ ନୁ ବୁଆ, ବେଲୁଛୁ ହେଲାନ, ଘରକେ ଯିମୁ ବୋଲୁଛୁ ଯେ ନାତି ଇଟା କେନେ ଗଲା ବୁଆ? ଦେଖ ହୋ ବୁଢ଼ୀ ବନେ କହ। ନା ହୋ ବୁଆ, ମା ନେଇଥିଲା ବୁଦ୍ଧି ଇଟା ଆମକେ ଫଲ ଦଉଛେ। ହାଁ? ଇ ଖଲ୍ ନାଇଁ ହେଲେ ସେ ଖଲ୍ ବୁଲୁଛେ। ନାତିକେ ଆଜି ବାଡ଼ି ଛିଡ଼େଇ ଦେବି ଘର ଯାଇସି ତା। ଓ। ବୃଦ୍ଧେ ଜାନନ୍ତି ଆଗ କଥା ବୋଲଛେ। ବୁଢ଼ୀ ମାକେ ପଚରେ ଦେଖ। କେନେ ଗଲା ଏ ସମଦେ? ଓନା ନାଇଁ ଦେଇ ହିଅ ନା। କେନେ ଗଲା ତମର ନାତି? ଇଏ ବୁଆ, କାଁ ହେଲା ଓଟା ଲୁଦ୍ ବୁଦୁଛି? କାଁଟା ଲୁଦ୍ ବୁଦୁଛି? ଉଗରେଇ ଦେଖ। ଏ ବୁଆ।